ଆରେ ସାଙ୍ଗ 100 ଟଙ୍କା ଦେଲେ ମଦ ଟିକେ ପିଇବା। ମଦ କାଇଁ ପିଉଛୁ? ମଦ ପା ଦେହ ପାଇଁ କ୍ଷତିକାରକ। ମଦ ପିଇନି, କ୍ଷୀର ପିଇ। କ୍ଷୀର ପିଇବି। ହଁ ଗୋଟେ ଜାଗାରେ ଗୋଟେ ବାଲ୍ଟି କ୍ଷୀର ଆଉ ଗୋଟେ ବାଲ୍ଟି ମଦ ଥୋଇଲୁ, କୋଉଟା ଆଗ ସରିବ କହିଲୁ ମତେ? ମଦଟା। ତାହେଲେ କୋଉଟା ଭଲ ଭାଇ? କିଟା କହିଲୁ କହିଲୁ ଆଉ ଥରେ କହିଲୁ। ମୁଁ ତ ଜାଲରେ ଆଉ ପଢିବିନି ଲୋ, ମୁଁ ତ ଜାଲରେ ପଢିଲେ ଆଉ କିଛି ଦିନ ପରେ ବଡ଼ଦାଣ୍ଡରେ ଭିକ ମାଗିବି। ଆଉ ମା ସ୍ୱାମୀରୁ ବାବୁ ଆରେ ଇଲେକ୍ଟ୍ରିଟା କୋଉଠୁ ଆସିଛି? ଇଲେକ୍ଟ୍ରି ମୋ ମାମୁଁ ଘରେ ଆସିଛି। କେମିତି? ଆରେ ଆମ ଘରେ ଯେତେବେଳେ ଲାଇନ୍ କଟିଯାଏ ମୋ ବାପା କହେ ଶଳା ଲାଇନ୍ଟା କଟିଗଲା। ବାପାର ଶଳା ହେଲେ ମୋର ମାମୁଁ ହବନି କି? ଆଲୋ ଫଗୁଣ ଖାଲି ସିନ୍ଦୁର ଦେଇ ଜାଣିଛି କିଲୋ। ଆଲୋ ମୁଁ ଦେବି ଆଉ ଫୁଲର କିଡ଼ା ଦିଶିବୁ ସୁନ୍ଦର, କେଲକା ଛାଟି ଦେଇ ସୁନ୍ଦର ଦିଶିବୁ। क्या यार तेरा मोबाइल सुबह से स्विच ऑफ है। क्या करूँ भाई, आज मेरा 13 नंबर फोन टूट गया। तू तो एक मोबाइल को मेंटेन कर नहीं पा रहा है, तू तेरा बीबी को क्या मेंटेन करेगा? अरे यार चाइना ने क्या कर डाला यार, टच वाला मोबाइल निकाला, टच वाला वॉच निकाला और टच वाला बीमारी भी निकाल दिया। धान बिला खस खस बहुली गिलास मारिब जदि बंधुड़ाकू आस। अबे तुम गर्लफ्रेंड गाल किस कलु कौन ठाकुर इहू 1000 ना फाइन दे भाई, मो पाखे 2000 टका अछि, नहीं जा मु आ गुटे किस कर।